ยายเนี่ยไม่บาวงแล้วก็ถีบไปได้ถีบไปได้โอ้ลุงมาตะกาเปียวยายลุงมาตะกาแล้วเปียวว่ามึงไส้ส่งเนี่ยเปียวมายาตรงนี้สิมึงน่ะงาขึ้นด่าโทมายอตัวนี้ก็ยังขึ้นมาแล้วขึ้นไปแล้วอารมณ์อารมณ์มาพี่ไดลิขึ้นมาตุบไปจักบาล่ะไม่ได้ว่ามึงอ้าวบาวไม่ได้แต่นี่อยู่จักแต่นี่เนี่ยดูไม่รู้ล่ะอ้าวมาเหี้ยดูไม่รู้มึงรู้ล่ะล่ะดูไม่รู้ดูไม่รู้มึงล่ะใช่ๆๆโอ้ยงาบาวเท่นี่ดูขึ้นขนาดนี้เมย์ပြောได้เนี่ยล่ะล่ะเจ็ดได้ด่าหนัวได้ด่าหมูเน่ไม่ช่องด่าได้ล่ะใช่หมดเหรอเดี๋ยวรอดิเปียกเท่ไม่ล่ะด่าบ่เนี่ยงาผมชาวโจโจโปติดิเปียกเปียวอ่ะแล้วสุดก็แม่บาโลยันนะก็บอกยันนะก็บอกว่ามีงาอูไก่ตะกาพูดได้ยันนะก็บอกว่างาติมีชุยนี้เดียวฮะเค้าแม่ก็ชิมหมดล่ะอูสุดบาโลไปได้ล่ะเจ้าไม่ได้เจ้าไม่ชิมมีงาไอ้ตะกาที่บอกล่ะดิวะชิมชิมกูชิมเนี่ยได้ใจอยู่ชิมให้ได้เสร็จๆเท่ๆมั้ยเออเราเออเอามาเอามาเราไม่ใช่นี่นี่งาเมี้ยไอ้ไลท์โกงามิงอ่ะแหละงาบ่จูผิดใต้น่ะนะเฮ้ยอ๋อเมี้ยงาไก่เสียผิดลูกกว่าเฮ้ยอ๋อแต่เมี้ยยิงไปบ่าวส่งเลยเปาะตาปะเปียปลายชัดอ่ะถ้าอานามโดนเนี่ยงางาเนี่ยโดนได้ไม่ปอดได้ซ้ําเปาะเอาล่ะเอามิตาส่งเลยเปาะบ่าวส่งเลยเปาะมาส่งเลยเปาะเอามิเล็กมาအမေအမေစမပညာကြီးကကျွန်တော်သုံးခဲ့တယ်။ဆိုင်းနေကနေရှိရောက်လိုက်ရှိမှာကျွန်တော်တို့ဆိုင်းနေကနေငကနေဟိုနာဂာကြီးရမူဖြစ်တဲ့အတွက်ကျွန်တော်တို့ဘာမှမလုပ်တော့ဘူး။ကျွန်တော်နာဂာကြီးမူတယ်မဲ့သွားတယ်ဆိုင်းနေကနေမူတယ်မဲ့သွားတယ်။ဟုတ်တယ်နော်။ငါကရှိနေ။အဲအစောလို့ပေါ့ဒါယူမူကိစ္စဒါပဲဒါလည်းမချေချင်ပါဘူး။အဲ့တော့မင်းစွန့်တယ်လို့ပြောရင်လည်းပြောကျွန်တော်ယူမင်းပါစွန့်တယ်လို့ပြောတယ်ဒီမှာတယောက်ပြောနေတော့ငါပြောတယ်ပါရမင်းမပြောနဲ့တော့ပြီးပြောသူကိစ္စပြီးသွားရောအမုံကြီးရှိမှာတော့တုံးတယ်ဘူးမတုံးနဲ့ပြီးသွားပြီအဲ့တော့မင်းမယူမင်းပါစွန့်တယ်ပြောစွန့်တယ်လို့ကဓမ္မတတ်သိရှိတယ်အဲ့တော့ဘယ်ရဲ့တပူတတ်တယ်မလို့ဘူးလေဟုတ်ပါတယ်ဟုတ်ကြပါပါစွန့်တယ်မင်းပြောစွန့်တာပြောစွန့်တာပြောဘာပြောစွန့်တယ်ပြောဟုတ်လားပါစွန့်တယ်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 ပြီးရတော့ပြန်ကားဆိုကားရပေါ့ဒါနောက်ဆိုခဏနောက်ဘယ်ပြောစွန့်တယ်မင်းစွန့်တာကိုအဆန်းခံပါလားဘယ်လိုစမ်းကြည့်မဘောဘလို့စမ်းနေလဲဘာဆုံးနေပြောဘာအဆန်းခံမလားခံရင်ခံရမလားဟမ်ပီးရနဲ့ဆိုင်ပြီဆိုပီးရဆိုတာဘလို့လဲဘလို့ပီးရလဲမောင်ချင်းနှမချစ်လားနေမရချစ်လားမပီးရတာဘူးသလုံးပါလေနှစ်ခုတားဆိုတာမောင်ချင်းနှမချစ်ဆိုတာဘာမဟုတ်ပါဘူးတောင်းမရမောင်ဒါဆိုမောင်ချင်းနှမချစ်ဆိုတာကဘာချစ်လဲဘလို့928ပဲချစ်ချစ်1500ပဲချစ်ချစ်အဲ့ကိစ္စတွေအထမ်းနဲ့လိုက်မကောင်းနဲ့ကျွန်တော်ပြောတာပီးရနဲ့ဆွမ်းနေအပွင့်လမ်းနေပါအပွင့်လမ်းပေါ့အပွင့်အပွင့်ဘလို့ဆွမ်းလဲအခုဆွမ်းလားအခုဆွမ်းလားအခုတားလုံးအခုဆွမ်းလားကနေ့ကျတော့ဘုဆွမ်းလာလားကျဲလို့ကျွန်တော်မေးမယ်။တိစမတစ်ခုပေါက်ဝင်ရင်အဲ့ကောင်ဒါပပောက်ရင်ငါ့ကိုလာတော့နဲ့မင်းတက်ဆက်ဝင်နေ12ဝင်နေမင်းကျုပ်တို့မတည်ဘူးလို့ပြောတာလား။မင်းပြောတာလား။ပြီးပြီလား။ဟုတ်ပါလား။ခဏဝင်မယ်။ဟာဗာပြောပြပြောလေဘာလို့ပြောပြောရမှာလဲ။မဟုတ်လေအခုကစောစောတယောက်ချင်းရှင်းမယ်လို့ပြောထားတာလေဥသာပြောတာလေဘာဖြစ်လို့လဲဟိုဒီဘက်ကလူကြီးပြောနေတာလေဘာဖြစ်လို့လူငယ်ကဝင်ပါနေတာလဲ။ဟိုအောင်လေးလက်ခဏလေးအဲ့တော့ကဲမင်းအဲ့ဒီ32ဝင်နေ12ဝင်နေမတည်ဘူးဆိုတာမင်းကအဲ့ရွှေညောကိုသွားထားတာလေဘာပီရိုက်ကာရတယ်မင်းလာပြောနေမင်းပီရဘာပီရလဲပြောဘလို့ဆွမ်းတာလဲပြောဘလို့ဆွမ်းလဲဆိုတော့ပီရ1500928ဆွမ်းနေဟုတ်ပြီအဲ့ဒါတပိုင်းထားလက်တူအချက်ချင်းအဆွမ်းပြရအောင်ခုနကျွန်တော်ပြောသလိုပဲဆမ်းမတစ်ခုပေါက်ပြီးဟုတ်ပြီဒါသူရင်းနေဘဏ္ဍာလမှာဆွမ်းမယ်လို့ပြောဘဏ္ဍာရဲ့မှာဆွမ်းမှာလို့ပြောတလာတွင်းဆွမ်းနေတလာတွင်းဆွမ်းတလာတွင်းအောင်ဆွမ်းနေတလာတလာပြီးဆွမ်းနေဆိုလို့ရှိလို့ရှိရင်ငါးခါကိုပေးမင်းကြိုက်တဲ့ဈေးကိုငါပေးမယ်မင်းပြီးတဲ့ခေတ်ကကလေးကိုမအောင်ပြောဘလို့မင်းတီးရမင်းတို့တီးရခလီမအောင်ပြောပြောပြီးတော့ငါဒီအတက်ရတကြိုးကိုကြိုက်မှာဟဲ့ကြိုက်တာမင်းပြရဘလောက်ဆုံးလို့တကြိုးကြိုက်အဲ့ဒါဆိုရင်တိတ်ကနေတိတ်ပြီးဒီဘောပေါ်ဆရာကြီးပြောတဲ့သဘောကြီးကဘာလဲမင်းနောက်ပြီးတော့မင်းနောက်တစ်ချက်ပြောဘလောက်မလဲပြောနေတကယ်လဲလားဟဲ့ဘလောက်မလဲပြောကြတာငါဘလောက်မလဲဆိုတဲ့စကားကိုပြောနေတော့ငါအဲ့ဒါတွေဒေါ်လာဖက်နေရတော့ရောစိတ်ခိုင်းစိတ်ခိုင်းစိတ်အဲ့လိုပြောရင်မဟုတ်လေအဖနဲ့ဩဘလို့ကအမိုးကဘာလဲကွာရောက်လာပြီးမှတော့ဘောတော့ရေခေါင်းကားတော့ကွာတော့ရောက်မင်းကမကောင်း